ການມາເຮັດກາງຈະເບິ່ງເຮົາອີກ. ອັນນີ້ ໂຕນີ້ຄາບແມ່ຕົວແລ່ນໜີເຂົ້າໄປໃນບ້ານພີ່ນ້ອງ. ໂອ້ ໂຕນັ້ນສີເທົາ ສີເທົານັ້ນກໍງາມຂະໜາດພີ່ນ້ອງ. ເລີ່ມລົງມາຫຼາຍໂຕ ໂຕນັ້ນດຳແດງ ດຳແດງຂີ້ດື້ ຂາເປັນແຜໂຕນັ້ນ ແຜຫາຍເດີພີ່ນ້ອງ. ແຕ່ເກົ່າເພິ່ນເປັນແຜຢູ່ຂາແດງຍັງເຄິ່ງຢູ່ແຕ່ກີ້. ວຸ່ນວາຍເດີບາດນີ້ ຂະໜາດເຈົ້າຕຸ້ຍນຸ້ຍບໍ່ໄດ້ຢູ່ນຳເດ້ນີ້. ຄື ຖ້າເກີດເຈົ້າຕຸ້ຍນຸ້ຍມາກໍໄລ່ກັດເຂົາພີ່ນ້ອງ. ເມື່ອກີ້ນີ້ຄາບແມ່ຕົວແລ່ນເຂົ້າໄປໃນບ້ານ ສົງໄສຈະບໍ່ອອກມາແລ້ວແຫຼະເບິ່ງ. ແຕ່ວ່າຖ້າເກີດຜົມຍັງຢູ່ນີ້ ດຽວເພິ່ນກໍວຽນອອກມາພີ່ນ້ອງ ວຽນໜ້າວຽນຫຼັງຢູ່ນີ້ ໂຕນີ້ ຈົນຜົມໜີປະພຸ້ນນະ. ເພິ່ນມັກອອກມາຫຼິ້ນນຳ. ແຕ່ວ່າຖ້າເກີດມາບໍ່ຖືກຊ່ວງເພິ່ນຫິວ ເພິ່ນກໍບໍ່ເຂົ້າມາໃກ້ເຮົາພີ່ນ້ອງ ແລ່ນວຽນໜ້າວຽນຫຼັງຢູ່. ຮະ ໂຕນີ້ກໍມີແວວເປັນຕາງາມຢູ່ພີ່ນ້ອງ ຫາງຍາວ. ກະລອກນ້ອຍ ແລ່ນເຂົ້າໄປໃນໂພງ ເຫັນແຕ່ຫາງແວບໆ. ຜົມນຶກວ່າເປັນໂພງເຈົ້າຕຸ້ຍນຸ້ຍ ບໍ່ແມ່ນພີ່ນ້ອງ. ສະແດງວ່າກະລອກໃຊ້ໂພງດຽວກັນນັ້ນຫຼາຍຢູ່ເດ້. ເມື່ອກ່ອນເຫັນເຈົ້າຕຸ້ຍນຸ້ຍແລ່ນເຂົ້າ ຜົມນຶກວ່າຮັງເຈົ້າຕຸ້ຍນຸ້ຍ ບໍ່ແມ່ນ. ກິນ ນ້ອຍຕຸ້ຍນຸ້ຍກັບມາ ນ້ອຍຕຸ້ຍນຸ້ຍມາກວນ ບໍ່ໄດ້ກິນເດ້ໝູ່ເຈົ້າ. ນັ່ງກິນດີໆ. ໂຕໜຶ່ງກຳລັງແລ່ນອອກມາ. ຄັນຕຸ້ຍນຸ້ຍບໍ່ມາກວນເຂົາ ເຂົາກໍກິນນຳກັນຢູ່ພີ່ນ້ອງ ກິນອາຫານ ກິນວຽນຢູ່ໃກ້ໆກັນ ບໍ່ກັດກັນ. ແຕ່ວ່າຄັນເຈົ້າຕຸ້ຍນຸ້ຍມານີ້ ໄລ່ສະເຂົາເບິດພີ່ນ້ອງ. ຊິນ້ອຍຊິໃຫຍ່ສ່ຳໃດ ກູໄລ່ໜີຢ່າງດຽວ ໄລ່ກັດຢ່າງດຽວ. ໂຕນີ້ເປັນຕາງາມເດ້ພີ່ນ້ອງນີ້ ຕໍ່ໄປຄິດວ່າຈະເປັນກະລອກໂຕໜຶ່ງທີ່ຄ່ອນຂ້າງງາມເລີຍ. ເພິ່ນຍັງນ້ອຍຍັງໜຸ່ມ. ຫາງ ຫັ້ນເດ ວ່າແຕ່ເບົາ. ດຽວ ຢ່າດື້. ໄດ້ແມ່ຕົວແລ່ນເຂົ້າເຮືອນ ເອົາບັກຕົວໄປເກັບໄວ້ບໍ? ຮະ ເອົາບັກຕົວໄປເກັບໄວ້ ແລ່ນມາເອົາໃໝ່ບໍ? ບໍ່ ບໍ່ ເພິ່ນຈະກະໂດດເອົາບັກ